መርሐባ ብኩም ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት እብ ወክድ ስቱድዮና ክል ሐ ሰዓት 8 ጋብእ ሀላ። ናይ እላ ሰዓት አክባር ትግሬ እግል እቀድምኩም ቱ። ካሰልፍ ለዐበይ ርእስ ለአክባር። ልጅነት ሕቁቅ አጀኒት ወአንሳት አቅሊም ቅብለት በሐር ቀያሕ ጌማም አሰርገለት። እት አቅሊም ግብለት እዳረት ክደማት ማይ ዋጅበት ክድመት እግል ተሀብ መትፋቀዲ ቀደመ። እብ ማሕበር ወጠን አዋልድ አንሳት ኤሪትርያ አቅሊም ግብለት ለትነዘመ ተእሂል ደረሰ ናስአ ለዐለየ አንሳት ደሐረያ። እስራኤል ሐዲስ ህጁማት ዲብ ቅጣዕ ቃዘ ትወዴ ክም ህለ ሸርሐ። አሜሪካ ወእባ ለልትመርሐ ድወል እት ሩስያ ወድያሁ ለሀለያ መትሐዋራር እት እኪት ሓለት ክምሰል ለአትየን መሓልሊን ሸርሐው። ሸዕብ ዐለም አረይ መሻዕደር ገብእ ክም ሀላ ተአመረ። ተፋሲሉ እግል ንትዐዴ። ልጅነት አከዶት ሕቁቅ አጀኒት ወአንሳት ወሸንኮት ዴራይ ለመድ አቅሊም ቅብለት በሐር ቀያሕ ናይ ርቡዕ ሰነት ተቅይም ሰነት 2024 ለሸቄቶ ሽቁል ዮም 13 ማዮ ዲብ መዲነት ባጽዕ ሀድገት። እተ መዲሪን ወናይ ሽቁል ሰብ ሽርከት ለሻረከው እቱ እጅትማዕ፣ ርኢስ ለልጅነት አሰይድ ረዘነ ፍስሐ ለልጅነት ወድዮ ለዐለት ታዕብያት ወመሓደራት ዲብ አቀሎት ፈዛዐት ምጅተማዕ ዶር ዐቢ ምንመ ዐለ እግሉ፣ እት ገሌ ደዋይሕ ለልትርኤ ደግስ ክሽቦ አንሳት ናይ ሕበር ሽቁል ክምሰል ጠልብ ሸርሐ። እብ ደረጀት ምዴርየት ለከድመ ልጀን እብ ጀህተን ተቃሪር ናይለ ገብአ ታዕብያት ወፍገሪቱ ክምሰልሁመ ሓለት ክሽቦ አንሳት እግል አምሮ ዲብ ዐዶታት ለገብአ ብሕስ ቀድመ ዲብ ሀለያ መሽተርከት እብ ቆሪነ ናቀሸው ዲቡ። እት ደንጎባ ወራታት ልጅነት እስክ እዳረት ደዋይሕ እግል ልትከሬ፣ ፈዛዐት ምጅተማዕ እግል ትትዋቀል፣ ታዕብያት ወመሓደራት እግል ልትዳቀብ ክምሰልሁመ ህዳየት ሐት ዕምር እግል ክርዓት ቃኑን ወብዕድ እግል ለህሌ ረአይ ተህየባ። እተ መናሰበት ተርጀመት ወከልፍየት ሕቁቅ አጀኒት፣ ዓም መብደእ እድንያይ እትፋቅያት ሕቁቅ አጀኒት፣ ክምሰልሁመ ሕቁቅ አጀኒት ወአንሳት እብ ቃኑን ኤሪትርያ ለከስስ መሓደራት ሀበው። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ ሰይድ ረዘነ አዶናይ፣ እተ አስመዐ ከሊመት፣ ፈዛዐት ምጅተማዕ አሳስ ሰበት ገብአ፣ እትሊ መጃል እሊ ናይ ሕበር ሽቁል ክምሰል ለአትሐዜ አከዳ። እት አቅሊም ግብለት ሜዛንየት ብዝሕት ለዳሌት ብንየት ተሕትየት ማይ ለትትሐዜ ክድመት እግል ተህብ እብ ደረጀት ማይ እዳረት ሳፍየት እግል ትግበእ ዲባ መስኡል ፈሬዕ ርዝቅ ማይ አቅሊም ግብለት አሰይድ ክብሮም ምስግና ላካ። እግል ኤሬና እተ ሀበየ ሐብሬ፣ እተ ሐልፈየ ሰኖታት ሕርየት ዲባ አቅሊም 458 እብ ድሪር፣ 342 እብ ቡምበት እዴ፣ 203 እብ ጣቀት፣ 57 እብ መቶር ወ82 እብ ከርህበት ለሸቅያ ዔማት ማይ ምስል ብዕዳት ብንየት ተሕትየተን፣ 10 ምን ምእት ምነን እብ ሰበት ድዕፍ እዳረት ክደማት ክምሰል አትካረመያ ሸርሐ። ዲብ ሰነት 2023 ለአስተብዳ 37 ዐዶታት ለሀላ 35 አልፍ ሸዐብ ለከድማ 15 መሽርዕ ማይ እንዴ ዳላ ዲብ ደረጀት ተሚም ባጽሕ ምንመ ሀላ እንዴ ሐበራ፣ እስክ እላ 78 ኪሎ ዋት ዔማት ጣቀት ክምሰል ተከላ፣ 45 አነድር ክምሰል መደዳ፣ ክምሰልሁመ 16 ባስካት ወ42 መርከዝ ተውዜዕ ማይ ክምሰል ሸቀ ሸርሐ። እብ ድግማን ሳድፍ ለሀለ ከራብ እግል ሳረዮት ምን ምዴርየት ለትወከለው ተእሂል ክምሰል ተህየባ እንዴ አሸረ፣ ለከርባ ንዛም አስነዮት ማይ እግል አከዶት ፈሬዕ ርዝቅ ማይ ዱሉይ ክምሰልቱ አከደ። መሕበር ወጠን አዋልድ አንሳት ኤሪትርያ አቅሊም ግብለት እብ ስንጀር ወአዳለዮት ነብረ ምን 3 ወሬሕ እስክ 6 ወሬሕ ተእሂል ለይበን ለዐለ 42 ሬፋት ዓኢላት አንሳት ዮም 14 ማዮ ዲብ መዲነት መንደፈራ አድሐራ። እተ መናሰበት መስኡለት ክደማት እቅትሳድ ናይለ መሕበር አሰይዳ ቅድሳ መብረቱ እተ አስመዐተ ከሊመት፣ እተ ፍዕል ወነዘር ለተህየባ ተእሂል 12 እብ ካልአይት ደረጀት ስንጀር እግል 6 ወሬሕ ወ30 ህይኒ እብ አዳለዮት ነብራ ክምሰል ደርሰያ ተሐበራ። መስኡለት መሕበር ወጠን አዋልድ አንሳት ኤሪትርያ አቅሊም ግብለት አሰይዳ ሰነይት አፈወርቅ እብ ጀህታ፣ ለተእሂል አተላላ ናይላ መቅደረት አንሳት እግል ጠወሮት ወመናበረት እግል አስነዮት ገብእ ለሀላ ጅህድ ክምሰልቱ እንዴ ሸርሐት፣ ደራሳ ናስአቱ ለሀላ ደርስ ፍዕል እግል ልጠውራሁ ፋኔት። ርኢሰት መሕበር ወጠን አዋልድ አንሳት ኤሪትርያ አሰይዳ ታካ ተስፋ ሚካኤል ወሓክም አቅሊም ግብለት አሰይድ ሀብተአብ ተስፋጼን እብ ጀህቶም፣ መርከዝ ተእሂል አንሳት አቅሊም ግብለት ደራሳ አድሐሮቱ ለልሐብን ክምሰልቱ እንዴ ሸርሐው፣ ተእሂል አዳለዮት ነብራ፣ ነብራ ዐድ እንዴ ጠወረት ብዕድ መድረሰት ወመደረት ለቡ ነበሪት እግል ልትመናዕ ለልትነሰእ ምስዳራት ክምሰል አትናይት እንዴ አሸራ፣ ወራታት ስንጀር እብ ፈን እግል ልጠውራሁ ፋነው። ወከይል ለአድሐረው እብ ጀህተን እብ ለሃ ለልትሀየብ ተእሂል እንዴ ሐመደያ፣ ለናስአቶ ለሀለያ ደርስ እንዴ ጠወረየው ዲብ መናበረተን ተቅይር እግል ለአምጽአ ክምሰል ሸቅለ አከደያ። እት ደንጎባ እብ ደረሳ ለፈራ ፍገሪት ናይላ ደርሰሁ ለዐለያ ሽቁል እግል ዕፌ ቀደማ። እት ምዴርየት ደህላክ እብ መዓወነት ፈሬዕ ውዛረት ዐመል ወደሐን እጅትማዕየት ወእዳረት ምዴርየት 14 ዓኢላት ጉድዓት እብ ጅላብ ሳርሐው። ለዮም 10 ማዮ ዲብ ጅምሂላ ለገብአ መናሰበት ወኪል ፈሬዕ ውዛረት ዐመል ወደሐን እጅትማዕየት አቅሊም ቅብለት በሐር ቀየሕ አሰይድ እስማዒል ዑስማን፣ እግል አስነዮት እቅትሳድ መዋጥኒን እብ ዓመት እግል ጉድዓም እብ ፍንቲት ናይ ሕበር ሸቁል ክምሰልቱ እንደ አሸረ፣ እለ አዜ ገብእ ለሀላ አተላላይ ናዩ ክምሰልቱ አከዳ። ሳርሖት እብ ጅላብ ፍገሪቱ ሰኔት ሰበት ህሌት እግል ተአተላሌ ክምሰል ወጅብ እንደ ሐበራ፣ ዲብ ሙስተቅበል ለፋይሐት ገበይ እባ እግል ተአተላሌ ክምሰልቱ ሄኒ ወደሐ። መስኡል መክተብ ናይለ ውዛረት ዲባ ምዴርየት አሰይድ ሐሰን ዐሊ እብ ጀህቱ፣ ለበርናምጅ ሳርሖት ምን ሰነት 2019 እብ ሸክል ሐዲስ ክምሰል ቀየራ፣ እለ ሰደይት እለ ሄኒ እተ ሐልፈት ሰነት እብ ብቆት ጠቢዐት እዴ ለገብአት እተን ዓኢላት ክምሰል ሳደያ ወክምሰል ተአተላለ ሐበራ። ፈሬዕ ውዛረት ዐመል ወደሐን እጅትማዕየት ሰነት 2019 ዲበ ምዲርየት ደህላክ እግል 10 ዓኢላት እብ ጅላብ ስሑርሀን ክም ዐለ ለልትፈቀድ ቱ። ምዲርየት ደህላክ እግል እዳራት ደዋይሕ ጅምሂላ፣ ደህላክ ከቢር፣ ደሰ፣ ድርቡሸት ወድሕል ለከምክም ምዲርየት ተ። እብ መናሰበት ዒድ ሕርየት መትነዛም ትሩድ እግል ሰላም ሐንቴ ለትብል ስቅራት መሕበር ወጠን ሸባባት ወደረሰ ኤሪትርያ አቅሊም ዐንሰበ ለትነዘመት ሳምን ተዕሊም ዓዳት ወፈን ምን ዮም 1 እስክ 12 ማዮ ዲብ ክለን ምዴርያት ገብአት። መስኡሊንላ መካትብ ተሀበው ሸሬሕ፣ ለሳምን 23 ወራታት ጅግረ ለትከምክም እት ገብእ፣ መቅደረት ወመትነዛም ሸባባት እግል አተረዶት ለሀደፋ ክምሰልቱ ወደሐው። ሙዲሪን ምዴርያት እብ ጀህቶም፣ ለሳምን እግል አገረሞት ዒድ ሕርየት ለሸሬሕ በርናምጃት ሰበት ከምክም እግል አዳቀቦቱ ወአድመኖቱ መሻረከት ጀሃት ሕኩመት ወጀብሀት ክምሰሉመ ምጅተማዕ እግል ቲዚድ አትፋቀደው። እሊ ክና ዲብ ሀላ፣ ዲብ ምዴርየት ሀበሮ፣ ገለብ ወሐመልማሎ እግል ሰልፍ ኢነት እብ ደረጀት እዳረት ደዋይሕ ለትነዘመ ሳምን ሸባባት፣ ዛይደት መሻረከት ሸባባት ወምጅተማዕ ክምሰል ርኤት እተ ወከይል ኤሪና ሐበረው። እት ምዴርየት አቁርደት ዲብ ሰነት ድራሰት 1996 እስክ 97 ለአስተብዳ በርናምጅ አብደዮት ቅዌት እትሊ ወክድ እሊ መትመዳዱ እንደ ፋይሐ ፍገሪት ሰኔት ትትረከብ ምኑ ክም ህለ ሸረሐ። እብ አሳስ ሐብሬ መስኡል በርናምጅ ተዕሊም ዐበይ ናይለ ምዴርየት ሙደርስ አሕመድ እድሪስ፣ እት እዳረት ደዋይሕ አደርዴ ዲብ አርበዕ መርከዝ ለአስተብዳ በርናምጅ አብደዮት ቅዌት ዲብ 16 ምዴርየት እንደ መደዳ እት 44 መራክዝ ልትሀየብ ሀላ። ዲብ ሰነት ድራሰት 2023 2024 ሐድ 140 ውላድ ለልትረከቦ ዲቦም 2570 መሽተረከት ክምሰል ህለው ለአሸረ ሙደርስ አሕመድ፣ መጥመጠሩ ዲብ ዋጅብ ዕምሮም መድረሰት ለሐልፈቶ ምን 9 እስክ 14 ሰነት ለዕምሮም 556 አንሳት ለልትረከበ ዲቦም፣ 1249 ጀኒት ዲብ በርናምጅ ነዐርዮም ሻርኮ ክም ህለው ሐበራ። መትነፋዕት ናይለ በርናምጅ ለገብአየ እማት እብ ጀህተን እብ ሰበት ለከልፍየት ወለከፈተ እግለን አብካት ቅዌት ክምሰል አብደያ ወጀኒተን እት ተዕሊም መራቀበት ትርድት ወዴ እግሉ ክምሰል ሀለያ ሐበረያ። አኮላ መትዓደይት አክባር ካርጅ። ዴሽ እስራኤል ዲብ ለትፈናተ እንክራት ቃዛ ወድዮ ለሀለ ህጁማት ሸክሉ እተ ቀይር ዲቡ ለሀላ ወክድ፣ እብ አማት አላፍ ለልትዐለቦ ፈለስጢኒን ልትሸዕተሮ ክም ህለው ተአመረ። እሊ ለሸርሐ ዴሽ እስራኤል እት ግብለተ እንክር ወረፋሕ እብ ጀህት ቅብለት ሄኒ፣ እት ደዋይሕ ጀባልያ ወሐይ አዘይቱን እብ አጋር ደባባት ወመዳፌዕ ለተለ ህጁማት እተ ወዱ ዲቡ ለህለው ወክድ ቱ። እብ አሳስ ተቅሪር መነዘመት መጅልስ ቅራን ዲብ ረፋሕ ዝያድ 450,000 እት ጀባልያ ሄኒ ዝያድ 100,000 እስክ ክፋል ቅጣዕ ቃዘ ለግዕዞ ህለው። እሊ ክና ዲብ ሀላ፣ እብ ህጁም እስራኤል ናለ ቀተለው ፈለስጢኒን ዕልቦም ሐድ 35,200 ባጽሕ ሀላ። እብ ብዕደት ጀህት ዲብ ቅብለታይ ወምግባይ እንክር ቅጣዕ ቃዘ ለሀለው ዝያድ 300,000 ፈለስጢኒን እብ ሕዴ ነብረ ወማይ ልትዓዘቦ ክም ህለው መነዘመት መጅልስ ቅራን ሸርሐት። ርኢስላ መነዘመት አንቶኒዮ ጉተሬዝ ለልትረከቦ ዲቦም ሜርሐት ድወል ወእድንያ መነዘማት እስራኤል ዛብጥ እንደ አትካረመት ሻፍገት ራድኢት እንሳንየት እግል ትእቴ ልትላከው ሀለው። መትሐዋራር እብ አሜሪካ ለልትመርሐ ድወል ምውዳቅ ጸሓይ ወሩስያ እብ ደረጀት በአስ እግል ልብጻሕ ክምሰል ቀድር እግለ ሓለት ለደሉ መሐለለት ሸርሐው። እሊ ለትሐበራ ዮም 14 ወ15 ማዮ ዲብ ዩክሬን ዝያረት ወደ ለሀላ ወዚር ካርጅየት አሜሪካ አንቶኒ ብሊንከን ዲብ አሜሪካ ኮርዕ ለሀላ ምልክየት ስታት ሩስያት ብንየት ሐዳስ ዩክሬን እግል ልውዓል ምስዳር እግል ትትነሳሕ ክም ወለ ሸርሐቱ። አንፋር መጅሙዐት ሰብዕ ላተን ብሪጣንያ፣ ፈረንሳ፣ ጀርመን፣ ኢጣልያ፣ ጃፓን ወከናዳመ ሕድ ለመስል ምስዳራት ክምሰል ነስአ ገይመማ። ሕኩመት ሩስያ ለምስዳር ሩስያ ምን ዘማተ ወጠንየ ተጃረተ እንደ ፈንቴት ክምሰል ኢትርእዮ ወረድ ፍዕል ክምሰል ተህይብ ዲበ ሐዘረት። እብ አሜሪካ ለልትመርሐ ድወል ቀደም እላ ዲብ ሩስያ ለወደያሁ መኔዕ እብ ድዱ ዲብ ረአሰን መደረት ክምሰል አጅራ ለሐበረው ተቃሪር ሩስያ፣ እግለ አፍጉራቱ ለሀለያ ስታት ረድ ፍዕል ሰበት ተህይብ እቱ፣ ለምኑ ለኢልትፈንቴ ከሳር ክምሰል ለአጀረ ዲበን ልሸረሕ ሀላ። እት ሰነት 2023 እብ ደረጀት ዐለም እብ ብቆት ጠቢዐት ወአምን ምን ዐዶም ናይለ ሸዐተረው አንፋር ዲብ 76 ሚልዮን ክምሰል ወቀላ ተቃሪር ሐበረው። እብ አሳስለ ተቅሪር እተ ሐልፈ ሰነት ሐደ 8 ሚልዮን እብ ሰበት ብቆት ጠቢዐት ወ86 ህኒ እብ መስኩበት ክምሰል ሸዐተረው ተአመረ። ለዕልብ እት ደንጎባ 2022 ሐድ 70 ሚልዮን ክምሰል ዐላ ልሸራሕ። እሊ መሻዕተረት ሌጠ እንዴ ኢገብእ፣ እብ ሰበተ ለሀሽ እምበል ድራር ልትመየው ለህለው አንፋርመ ዕልቦም ዘይድ ክም ሀለ ልትአመር። እግል ራድኢትለ አረይ ለተአቴ ገለድ ሰሩ ምንመ አስክ እላ ሰሩመ ክምሰል ኢተመ ተቃሪር እብ ተውሳክ ለሐብሮ። አክባር እንዴ አትመምኮ ቀደም እሳረሕ ምንኩም፣ አግደ አርእስ አክባር እብ ድግማን። ልጅነት ሕቁቅ አጀኒት ወአንሳት አቅሊም ቅብለት በሐር ቀያሕ ጌማመ ሰርገለት። እት አቅሊም ግብለት እዳረት ክደማት ማይ ዋጅበት ክድመት እግል ተሀብ መትፋቀዲ ቀደመ። እብ መሕበር ወጠን አዋልድ አንሳት ኤሪትርያ አቅሊም ግብለት ለትነዘመ ተእሂል ዳርሰ ለዐለየ አንሳት ደሐረያ። እስራኤል ሐዲስ ህጁማት እት ቅጣዕ ቃዛ ወደ ክም ህሌት ተአመረ። አሜሪካ ወእባ ለልትመርሐ ድወል እት ሩስያ ወድያሁ ለሀለየ መትሐዋራር እት እኪት ሓለት ክምሰል ለአትየን መሓልሊን ሸርሐው። ሸዐብ ዐለም አረይ መሻዕታር ገብእ ክም ሀላ ሸርሐ። ከሐይሳም ወሐይሳት መተቅብለት እግል እላ ሰዓት እለ ዱሉይ ለዐለ አክባር ትግረይት እትለ ተምም ሀለ። ምስል ለተሌ በርናምጃት ቴሌቪዝዮን ኤሪትርያ ምሴት ኬር።